မင်္ဂလာပါရှင်ကချင်အိမ်လွန်ပြည်မှာပြန်လဲကြိုဆိုပါရဲ့ရှင်အနီးကတော့ဒီနေ့အနီးရဲ့ထုံးစံအတိုင်းကျမ်းမအေးနဲ့လဲညီညွတ်ဘတ်ဂျက်လဲစေ့ဖြစ်တဲ့ဟင်းလေးတစ်ခွက်ကိုအနီးချက်ပြပါမယ်အနီးငါးစင်းကောလေးချက်ပြပါမယ်ပါဝင်ပစ္စည်းလေးတွေနဲ့အနီးမိတ်ဆက်ပြပါမယ်ဒါလေးကတော့ငါးလေးကိုစင်းထားတာပါနုံနုပ်လေးတွေစင်းထားတာပေါ့နော်ဒါကြိုက်တဲ့ငါးကိုသုံးနိုင်မှလဲငါးခုသ
Anisa Chapiavame, Naliu, Yada Nevame, Sunne Mowdy Tevame, Sali Tevame, Anisane Sunne Meteva, no Bama Matevau. ငါလည်းໃຈနဲ့တက်တဲ့ငါကိုအသုံးပြုနိုင်ပါတယ်အနီကတော့ဒါငဒန်လေးကိုသုံးထားတာပါငဒန်လေးကိုအနီအသားလေးတွေယူထားပါတယ်ပိုက်သားလေးတွေကိုကြတော့နောက်နေကြရင်စီးပြူဒီလေးနဲ့ချက်ဖို့လို့သိမ်းထားပါတယ်ငဒန်ကတော့ဈေးပေါ်ဆုံးပဲလေရှားတာဝင်သွားအောင်နေပါမယ်ရှားတာဝင်သွားအောင်နေပြီးရင်ငါးလေးတွေကိုအရသာနေဝင်သွားဖို့အတွက်ကိုခဏလေးနှက်ထားပါမယ်အဲငါးလေးတွေနှက်ထားတဲ့အချိန်မှာအနီအဖြူအနီလေးချိန်ပါ
ဒီဆက်ထဲကိုလေအမြဲဒီတိုင်းထည့်တာထက်ဆိုင်အဲ့လိုမျိုးလေးစိတ်စိတ်ပြီးထည့်တာလေးကိုပူကြိုက်လို့ပါဖြူလေးကခုနှစ်မွာလောက်ထည့်ပါမယ် ချက်တော့နော်အနီစာချက်ပြပါမယ်တေဦးပူလာရင်စီထဲပါမယ် စီလီရတော့နည်းနည်းလေးပို့သုံးရတယ်ရရွရွလေးတွေကစီဆုပ်တက်လို့လေအနည်းကပုံမှန်ဆိုရင်တော့စီအရန်လျှော့တယ်ဒါပေမဲ့ဒီဟင်းကျတော့စီလေးနည်းနည်းလေးပို့သုံးရတယ်ခါလီကအဖြူနီးကြိတ်ထားတာလေးပါ ဆင်းမြေမုတ်လေးထဲပါမယ်
ชูนี้สีตัดทาราลีอ่ะมุ้ยลาไปซื้อเองอันนี้อย่างเดียวหมดดีโอเทบาเมย์อย่างเดียวก็อันนี้เนเน่ไปต้มทาบาเลยเนาะพี่ส่งนี้เนี่ยสุดจะส่งซาลาลีไปบ่เนาะแล้วภาษาส่งนี้เราลีไปอันนี้ต้มทาบาเลยงานเนี่ยทาราลีเทบาเมย์ งาลีนูโบตะกุจีนีลีเทไลปามะอันนี้งาลีนูอ่ะขนาดลีทาเมเนาะไอ้ทานี่แหละเฉยมาอันนี้เยอะๆลีทาบาเมเยอะๆก็มีใส่ใจลีในมาเนาะอันนี้เราคัดจังๆไม่ใจได้คัดจังๆไม่ลีทาเลยนุ่มๆลีๆลีจังเลยยาบาเลย อันนี้สีเย็นเดี๋ยวในที่มาทาบ่าวเนาะดีลูสีลีเจนในเฉยมาอันนี้เจ้าอยู่ยกูเทบ่าไหมตามาตุ่นเด็ดดีในเวลาลูกเอาหน้าบ่างั้นส่วนนี้เมลูเทนในดูเรียดีลูลีไล่เชื้อสาจีบ่าเจ้าอยู่เอาไล่ได้เฉยมาโน่วันนี้น่ะไม่ชีรบ่าว นี่จะตามมือลีเนเน่เทบ้าไหมเชี่ยอะไรเนี่ยยังกูรวยกูบ้าเลยเนาะได้เช็ดสาจิโบได้ตัวมาเลย เยอะๆเลยเดี๋ยวอายาตาลีเวียนบีเยอะๆเลยอีกตัวเดียวที่ขนาดลีทาบีบ้างไหมเนาะ
ရွယ်လေးလည်းဤသွားပါပြီ။ငါစင်ကောလေးနဲ့ရွယ်လေးနဲ့ရပါပြီရှင်။